ສະຫວັດດີຄັບ ສະບາຍດີສູ່ຜູ້ຊົມ ແມ່ພີ່ນ້ອງ ມາພົບກັບບ່າວອ້ວນມານາຄືເກົ່າ ພີ່ນ້ອງ ຢູ່ທີ່ຖະໜົນເສັ້ນການຈະນາໝາຍເລກ 9 ພີ່ນ້ອງເອີຍ ຊິມາອັບເດດຊ່ວງເຊົ້າໆ ຊ່ວງເຊົ້າໆ ໃຫ້ FC ເບິ່ງ ພີ່ນ້ອງ ວ່າບັນຍາກາດຄຶ້ມຟ້າຄຶ້ມຝົນຊ່ວງເຊົ້າ ພີ່ນ້ອງ ວັນທີ 3 ມື້ນີ້ວັນເສົາເດີ ພີ່ນ້ອງ ເອົາໄປເບິ່ງດ້ານໜ້າກັນ ພີ່ນ້ອງ ໂອ້ໂຫ ພີ່ນ້ອງເອີຍ ນີ້ແຫຼະຄືຖະໜົນເສັ້ນການຈະນາໝາຍເລກ 9 ພີ່ນ້ອງເອີຍ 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 ອັນນີ້ຄືບ່າວອ້ວນມາອັບເດດ EP ທີ 3 ພີ່ນ້ອງ ໂອ້ໂຫ ເບິ່ງບັນຍາກາດຊ່ວງເຊົ້າໆ ພີ່ນ້ອງ ຖະໜົນເສັ້ນນີ້ມຸ່ງໜ້າໄປທາງບາງໃຫຍ່ ພີ່ນ້ອງເອີຍ ທາງບາງບົວທອງ ທາງພຸ້ນແຫຼະ ໂອ້ຍ ຊ່ວງເຊົ້າໆ ຊ່ວງເຊົ້າໆ ບັນຍາກາດດີໆ ພີ່ນ້ອງ ຝົນຕົກເຊົ້າໆ ໂອ້ໂຫ ເຫັນບໍ່ພີ່ນ້ອງ ບັນຍາກາດເບິ່ງ ສະຫວ່າງຫູສະຫວ່າງຕາ ພີ່ນ້ອງ ຖະໜົນເສັ້ນນີ້ຊິຢູ່ທີ່ 12 ເລນເດີ ພີ່ນ້ອງເອີຍ ພີ່ນ້ອງເອີຍ ທ່ານໃດທີ່ເຂົ້າມາກໍຢ່າລືມກົດໄລກົດແຊ ກົດກະດິ່ງແຈ້ງເຕືອນ ພາດຄລິບຂອງບ່າວອ້ວນມານາ ກໍເປັນກຳລັງໃຈໃຫ້ແດ່ເດີ ພີ່ນ້ອງເອີຍ ອ້ວນມາຖ່າຍພາບບັນຍາກາດຊ່ວງເຊົ້າໆ ເຊົ້າໆ ໃຫ້ FC ເບິ່ງ ພີ່ນ້ອງເອີຍ ໂອ້ໂຫ ພີ່ນ້ອງເບິ່ງບັນຍາກາດ ແຕ່ພີ່ນ້ອງສັງເກດ ພີ່ນ້ອງ ຖະໜົນຫົນທາງເພິ່ນ ເພິ່ນຂັບລົດ ເພິ່ນຊິບໍ່ຂ້າມເລນກັນ ພີ່ນ້ອງເອີຍ ໂອ້ໂຫ ສຸດຍອດ ພີ່ນ້ອງເອີຍ ໂອ້ໂຫ ວ້າວ ພີ່ນ້ອງເອີຍ ບັນຍາກາດແບບນີ້ສາມາດຫາເບິ່ງໄດ້ຍາກ ພີ່ນ້ອງເອີຍ ຊ່ວງເຊົ້າໆນີ້ ເຫັນບໍ່ພີ່ນ້ອງ ຄວາມສະຫວ່າງໄຟຟ້າເພິ່ນເປີດເບິດຄືນສອດແຈ້ງຂະໜາດ 6 ໂມງເຊົ້າເພິ່ນຍັງບໍ່ປິດ ພີ່ນ້ອງເອີຍ ໂອ້ຍ ເບິ່ງດ້ານນີ້ນຳກັນ ພີ່ນ້ອງເອີຍ ອັນນີ້ຄືຊິເປັນສະພານລອຍທີ່ສະກາຍວອກສະແຕນເລດຢ່າງນີ້ ພີ່ນ້ອງ ໂອ້ໂຫ ວ້າວ ພີ່ນ້ອງເອີຍ ເອົາ ບ່າວອ້ວນຊິພາມາເບິ່ງມຸມນີ້ນຳກັນ ພີ່ນ້ອງເອີຍ ພີ່ນ້ອງ ນີ້ຈະເປັນຖະໜົນເສັ້ນພະເທບ ເພິ່ນເຮັດໃໝ່ ພີ່ນ້ອງ ທະລຸມາຈາກພັນນົກນີ້ ມຸ່ງໜ້າໄປທາງພັນນົກ ພີ່ນ້ອງເອີຍ ຄັນຕົງໄປພຸ້ນຊິມຸ່ງໜ້າໄປທາງຖະໜົນອຳມະທົນສາຍ 2 ພີ່ນ້ອງເອີຍ ໂອ້ຍ ວ້າວ ພີ່ນ້ອງເອີຍ ໂອ້ໂຫ ບັນຍາກາດ ພີ່ນ້ອງ ເອົ້າ ບັນຍາກາດຝົນກໍຕົກ ພີ່ນ້ອງ ມາເບິ່ງດ້ານນີ້ນຳກັນ ພີ່ນ້ອງເອີຍ ອ້ວນຢືນຢູ່ບົນທີ່ສະພານລອຍທີ່ສະກາຍວອກ ພີ່ນ້ອງ ໂອ້ ບັນຍາກາດ ປາດໂທ້ ຖະໜົນຫົນທາງ ພີ່ນ້ອງເອີຍ ສະຫວ່າງຫູສະຫວ່າງຕາແທ້ເນາະ ພີ່ນ້ອງເອີຍ ຖະໜົນເສັ້ນນີ້ຍົກໃຫ້ປະເທດລາວໄດ້ບໍ່ ພີ່ນ້ອງ ໄດ້ບໍ່? ນີ້ແຫຼະ ພີ່ນ້ອງເອີຍ ບ່ອນທີ່ແຮງງານລາວທຳງານໃນໄທ ພີ່ນ້ອງເອີຍ ພີ່ນ້ອງເອີຍ ຖືວ່າຖະໜົນເສັ້ນນີ້ ບ່ອນມາປານໃດກໍຢາກຖ່າຍ ພີ່ນ້ອງ ມັນອົດໃຈບໍ່ໄດ້ນະ ເຫັນຖະໜົນຫົນທາງເພິ່ນ ເລີຍມາຖ່າຍໃຫ້ FC ເບິ່ງ ພີ່ນ້ອງ ວ່າເພື່ອຄົນໄທເພິ່ນໄປທຳງານຕ່າງແດນ ພີ່ນ້ອງເອີຍ ວ່າປະເທດໄທໄປຮອດໃສແລ້ວ ໄປຮອດໃສແລ້ວ ພີ່ນ້ອງ ແຕ່ວ່າປະເທດໄທກໍຍັງຄືເກົ່າ ພີ່ນ້ອງ ເພິ່ນພັດທະນາໄປເລື້ອຍໆ ພີ່ນ້ອງ ເຫັນບໍ່ ຖະໜົນເສັ້ນນີ້ຢູ່ທີ່ 12 ເລນ ພີ່ນ້ອງ ແມ່ນບໍ່ວະ ແມ່ນໆໆ ພີ່ນ້ອງ ຂ້າງລະຫົກ ໂອ້ໂຫ ຊ່ວງເຊົ້າໆ ໂອ້ ເຊົ້າໆ ພີ່ນ້ອງເອີຍ ມຸ່ງໜ້າໄປທາງບາງໃຫຍ່ ລົດກໍຊິຕິດແດ່ໜ້ອຍໜຶ່ງ ພີ່ນ້ອງເອີຍ ໂອ້ຍ ຊອນເດ້ ຖະໜົນຫົນທາງເພິ່ນ ພີ່ນ້ອງ ອ້າວ ພີ່ນ້ອງ ອ້ວນຊິພາຍ່າງມາເບິ່ງດ້ານນີ້ນຳກັນ ພີ່ນ້ອງເອີຍ ເຫັນບໍ່ ພີ່ນ້ອງ ຄວາມສະຫວ່າງອັນນີ້ຂະໜາດ 6 ໂມງເຊົ້າ ຄັນຢູ່ທາງບ້ານບ່ອນ 6 ໂມງເຊົ້ານີ້ສະຫວ່າງເລີຍ ສະຫວ່າງແຕ່ຕີ 5 ພຸ້ນເດ້ ພີ່ນ້ອງເອີຍ ໂອ້ໂຫ ພີ່ນ້ອງເອີຍ ບັນຍາກາດ ພີ່ນ້ອງເອີຍ ນີ້ລະບົນສະພານລອຍທີ່ສະກາຍວອກ ພີ່ນ້ອງ ອັນນີ້ມຸ່ງໜ້າໄປທາງພະລາມ 2 ພີ່ນ້ອງເອີຍ ໂອ້ໂຫ ວ້າວ ພີ່ນ້ອງເອີຍ ບັນຍາກາດ ໝອກສຸດແສງຫູແສງຕາ ພີ່ນ້ອງ ຖະໜົນຫົນທາງ ໂອ້ຍ ລົດເພິ່ນບໍ່ຂ້າມເລນກັນ ພີ່ນ້ອງ ວ້າວ ວ້າວ ພີ່ນ້ອງເອີຍ ນີ້ແຫຼະບັນຍາກາດ ພີ່ນ້ອງ ສາມາດຫາເບິ່ງໄດ້ຍາກ ພີ່ນ້ອງ ໂອ້ໂຫ ລົດນີ້ ວ້າວ ພີ່ນ້ອງເອີຍ ປາດໂທ້ ນ້ອງຍ່າງໄປເບິ່ງທາງດຽວກັນ ພີ່ນ້ອງເອີຍ ເຫັນບໍ່ ພີ່ນ້ອງ ຖະໜົນຫົນທາງເພິ່ນຄືເສັ້ນກະປຸ້ນເດ້ ເວົ້າງ່າຍໆ ຈ້ະ ພີ່ນ້ອງເອີຍ ໂອ້ໂຫ ວ້າວ ພີ່ນ້ອງເອີຍ ຈັກຊິ ຄັນບ່າວອ້ວນຂັບລົດ ຈັກຊິໄປເສັ້ນໃດ ເສັ້ນໃດເປັນເສັ້ນໃດ ພີ່ນ້ອງ ຄັນມຸ່ງໜ້າໄປທາງພຸ້ນ ຊິໄປທາງສາຍ 1 ທາງ ດມ ມະແຄ ທາງພຸ້ນໄປໄດ້ເບິດ ພີ່ນ້ອງ ໂອ້ໂຫ ແລ້ວເບິ່ງຖະໜົນເສັ້ນນອກ ພີ່ນ້ອງ ຊ່ວງເຊົ້າ ໂອ້ໂຫ ບັນຍາກາດ ພີ່ນ້ອງ ປາດໂທ້ ພີ່ນ້ອງເອີຍ ງາມອີ່ຫຼີ ງາມບໍ່ຫຼໍ ພີ່ນ້ອງເອີຍ ຊ່ວງເຊົ້າໆ ຂະນະນີ້ເພິ່ນຍັງບໍ່ປິດໄຟລົດ ພີ່ນ້ອງ ຍັງເປີດໃຫ້ຄວາມສະຫວ່າງ ມັນຍັງມືດຢູ່ ພີ່ນ້ອງເອີຍ ອີກຢ່າງກໍດີ ນີ້ 6 ໂມງເຊົ້າເດ້ ພີ່ນ້ອງ ປາດໂທ້ ຊອນເດ້ ພີ່ນ້ອງເອີຍ ນີ້ລະບັນຍາກາດຊ່ວງເຊົ້າ ບັນຍາກາດຝົນຕົກເຍະໆໆ ພີ່ນ້ອງເອີຍ ຝົນຕົກຄູ່ມື້ ຄູ່ມື້ ວານນີ້ກໍຕົກ ຕົກແຮງ ພີ່ນ້ອງ ວານຝົນຢູ່ທີ່ຖະໜົນເສັ້ນການຈະນາໝາຍເລກ 9 ພີ່ນ້ອງເອີຍ ພີ່ນ້ອງເອີຍ ພີ່ນ້ອງ ນີ້ແຫຼະ ເຂົາວ່າ ຄັນບໍ່ອອກຈາກບ້ານກໍບໍ່ເຫັນດ້ານໄກ ພີ່ນ້ອງ ຄັນບໍ່ໄປຮ່ຳຮຽນກໍບໍ່ມີຄວາມຮູ້ ພີ່ນ້ອງເອີຍ ພີ່ນ້ອງເອີຍ ຄັນເຮົາບໍ່ໄປໃສ ເຮົາບໍ່ຖ່າຍຄລິບເກັບພາບບັນຍາກາດໄວ້ ເຮົາກໍບໍ່ຮູ້ພີ່ນ້ອງ. ມ່ວນກໍເລີຍມີໂອກາດໄດ້ອອກມາທາງນອກ ໄປຊື້ເຂົ້າສານພີ່ນ້ອງ ກໍເລີຍມາຖ່າຍຣີວິວໃຫ້ FC ເບິ່ງພີ່ນ້ອງເອີຍ. ໂອ້ຍ ສະອອນຄັກສະອອນແນ່ພີ່ນ້ອງ ຖະໜົນຫົນທາງເພິ່ນ ປາດໂທ້ ພີ່ນ້ອງເອີຍ ວ້າວ ພີ່ນ້ອງເອີຍ ສາມາດແບບວ່າຄົນຈອດລົດກໍໄດ້ພີ່ນ້ອງ ຂ້າງທາງເພິ່ນມີເສັ້ນໃຫ້ຈອດພີ່ນ້ອງ. ແລ້ວເຮົາຂັບລົດເມື່ອຍ ເຮົາຈອດສັກພັກ ສັກແປັບໜຶ່ງ ແປັບໜຶ່ງກໍໄດ້ພີ່ນ້ອງເອີຍ. ໂອ້ໂຫ ວ້າວ ພີ່ນ້ອງເອີຍ ບັນຍາກາດພີ່ນ້ອງເອີຍ. ນີ້ພີ່ນ້ອງ ມ່ວນຢູ່ທີ່ບົນສະພານລອຍທີ່ສະກາຍວອກພີ່ນ້ອງເອີຍ. ໂອ້ໂຫ ບັນຍາກາດພີ່ນ້ອງ ເບິ່ງນີ້ ອັນນີ້ຝົນຕົກເລີຍພີ່ນ້ອງເອີຍ ມ່ວນປຽກໄປໜ້ອຍໜຶ່ງເລີຍ ຊ່ວງເຊົ້າພີ່ນ້ອງເອີຍ. ເອົາ ມ່ວນລໍຊື້ໂທລະສັບໃໝ່ພີ່ນ້ອງເອີຍ ຈະໄປຖ່າຍອັບເດດໃຫ້ FC ເບິ່ງອີກພີ່ນ້ອງເອີຍ ຖະໜົນຫົນທາງຂອງປະເທດໄທພີ່ນ້ອງເອີຍ. ເອົາໄປເບິ່ງດ້ານໜ້າກັນພີ່ນ້ອງ ນັ້ນນີ້. ໂອ້ ວ້າວ ພີ່ນ້ອງເອີຍ ນີ້ແຫຼະຖະໜົນຫົນທາງພີ່ນ້ອງເອີຍ. ຖ່າຍເປັນເພື່ອແນວທາງເດີພີ່ນ້ອງເອີຍ ຜູ້ໃດເຂົ້າມາຮັບຊົມກໍຝາກກົດໄລກົດແຊໃຫ້ພີ່ນ້ອງເອີຍ ກົດກະດິ່ງແຈ້ງເຕືອນເພື່ອບໍ່ພາດຄລິບຂອງບ່າວອ້ວນບ້ານນາພີ່ນ້ອງເອີຍ ພີ່ນ້ອງເອີຍ. ໂອ້ໂຫ ວ້າວ ພີ່ນ້ອງ ມຸ່ງໜ້າໄປທາງບັກໃຫຍ່ ລົດກໍຊິຕິດແດ່ໜ້ອຍໜຶ່ງເດີພີ່ນ້ອງເອີຍ ມຸ່ງໜ້າໄປທາງບົວທອງ. ມື້ນີ້ບັນຍາກາດຝົນຕົກໆ ຢູ່ທີ່ເສັ້ນການຈະນາ ກະຝາກ FC ຂັບລົດລະວັງແດ່ເດີພີ່ນ້ອງເອີຍ ຄ່ອຍໄປຄ່ອຍມາພີ່ນ້ອງເອີຍ ບໍ່ເປັນຫ່ວງ ກໍຮັກສາສຸຂະພາບນຳພີ່ນ້ອງເອີຍ. ບັນຍາກາດຝົນຕົກ ໜ້າຝົນແລ້ວພີ່ນ້ອງເອີຍ ພີ່ນ້ອງເອີຍ ຫຼືວ່າ FC ຂັບລົດມໍເຕີໄຊກໍຄ່ອຍໄປຄ່ອຍມາພີ່ນ້ອງເອີຍ ຖະໜົນຫົນທາງສາມາດມັນລື່ນໄດ້ງ່າຍພີ່ນ້ອງເອີຍ. ໂອ້ໂຫ ວ້າວ ພີ່ນ້ອງເອີຍ ປາດ ຝົນຕົກ. ອ່ະ ພໍ່ແມ່ພີ່ນ້ອງ ຄລິບນີ້ກໍຊິຈົບລົງພຽງເທົ່ານີ້ເດີ ພໍ່ແມ່ພີ່ນ້ອງ ຜູ້ໃດເຂົ້າມາຢ່າລືມກົດໄລກົດແຊ ກົດກະດິ່ງແຈ້ງເຕືອນ ບໍ່ພາດຄລິບຂອງບ່າວອ້ວນບ້ານນາ ກະມ່ວນມາອັບເດດຖະໜົນເສັ້ນການຈະນາ ຊ່ວງເຊົ້າ ຊ່ວງເຊົ້າພີ່ນ້ອງ ບັນຍາກາດຝົນຕົກ ກໍຝາກ FC ເປັນກຳລັງໃຈໃຫ້ບ່າວອ້ວນບ້ານນານຳເດີພີ່ນ້ອງເອີຍ. ບ່າວອ້ວນຖ່າຍຄລິບຖະໜົນຫົນທາງໃຫ້ FC ເບິ່ງ ຄັນມີຄລິບຕົວໃດ ບ່າວອ້ວນຊິອັບເດດໃຫ້ FC ເບິ່ງເນາະ. ຢູ່ດີມີແຮງ ອ້ວນບໍ່ເປັນຊິຂໍໂທດຂໍອະໄພ FC ຫຼາຍພີ່ນ້ອງ. ສະບາຍດີ ສະບາຍດີພີ່ນ້ອງ.